ሰላመትና ትከበቶ ትረይም ወቅሩብ እንደ ገብኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ አትሌኮ አክባር ቀድም እግልኩም ወክማ ልሙድ ህዬ ሰልፍ ለዐባይ አርእሱም። ዐመልየት ፈንቅል ዮም ሐቆ አዝህር እብ ነያረት ዘከረት። ርኢስ ኢሳያስ ዲብ ትምሳል ሹሀዳእ ጥዋለት ዕንቦባ ከረ። መሕበር ወጠን ምስኩናም ምሕርበት ወራታቱ ጌመማ። እስራኤል ዲብ ረፋሕ ህጁም ክምሰል አትበገሰት ሐበረት። ሩስያ ፍርያት ጥያራት ዐይን ዐዳ እግል ልብዛሕ ቀረረት። ሀጎጋይ እቅትሳድ ጀርመን እት ሐልፈ ወርሕ ዝያድ 3 ምን ምእት ትወቀላ። አርእስ ለአክባር ታብዕ ጸናሕኩም፣ አዜ ህዬ ዲብ ተፋሲሉ። 34ይት ሰነት ዐመልየት ፈንቅል ዮም 10 ፈብራይር ሐቆ አዝህር እብ ነያረት ዘከረት። መስኡለት መመቅርሓይት ልጅነት አቅሊም ቅብለት በሐር ቀየሕ አሰይዳ ዜነብ ዑመር፣ አሰናይ እትለ አብጽሔነ ሐቆለ ቤለት፣ ናይ ዮም ዓመት ዝክረት ፈንቅል፣ ዕፈ ስወር ወመምተለካት፣ ዕፈ ዓዳት ወፈን፣ ወራታት ርያደት፣ አርዛቅ በሐር፣ ሰሚናራት፣ ጅግራታት ዕሉም፣ ዳሳት መጅተማዕ ወብዕድ ለከምከማ ክምሰልቱ፣ ወእብ ነያረት ልትዘከር ክምሰል ሀላ እንደ ሸርሐት፣ ዲብ ነያረት ለዝክረት አበርካት ለወደው ጀሀት ክምሰልሁመ ፈናኔን ወሰብ ብሕተ ሐምዴሃ ቀደመት። ሓክመት አቅሊም አሰይዳ አስመረት አብርሃ እብ ጀሀታ፣ እላ ዝክረት እላ፣ እግላ ታሪካይ ዐውቴ ናይ ኤረትርያ ለደፈዕናሁ ዐውል ቃሊ ዲብ እስትሽሃድ ወለአርኤናሁ ኤማን እብ ሕሽመት እግል ንትዘከር ወታሪክና ዲቡ ታያን እግል ኒዴ ለተአትናይት ክምሰልተ ሐቆለ ሐበረት፣ ለገብእ ዝክረት ናይረት ለትረአ ለልትባደሩ ለይአለቡ ኤማን ወፈራሰት ለትደፈዐ ቃሊ ዐውል እብለ ኦሮት፣ እስትቅላልና ዲብ ብቆት እግል አተዮት ለአመም ሀዋይዲባት ወቅሉዕ ወራራት እግል ደውሸሾት ለትረአ መጋብሀት ትሩድ እበ ካልእ እንክር እግል ፍቅደት ክምሰልቱ ወደሐት። ዐመልየት ፈንቅል ዕላመት ወምስትንክር ፈራሰት ኤረትርዪን ሸባብ ቱ ለቤለት አሰይደ አስመረት፣ ዲብ ልትወራረስ መጽእ ለሀለ ምስትንክር ፈራሰት እተ ሐልፈ መራሕል ዲብ ሸዐብ ወሕኩመት ኤረትርያ ለተአወጃ መቃወማት እብ ኩሉ እንክራቱ ክምሰል ለሀድእ እንደ ገብአ፣ ኤረትርያ ዐድና እንደ ተሐሸመት እግል ተአተላሌ እብ ድግማን ለአስበታ ክምሰልቱ፣ አዜማ ክመ አዲማ ኩሉ ሐቆ ወጠን ለልብል ለኢልትዐጸፍ ሰባተት እንደ ተዐንደቅና፣ እግል ኩሉ ጅንስ መጋብሀት እብ ፈዛዐት ወኤማን ክምሰል ነአፈሽሉ ሸክ ክምሰል ይሀሌት አከደት። ለእግል ክልኤ ሰዓት ለአተላላ ወእብ ቴሌቪዝዮን ኤረትርያ ወክርን ገቢል ለትጠለቀ በርናምጅ፣ ምስትንክር ወፈራሰት ቅዋት ድፋዕ፣ መጋብሀት መጅተማዕ ወሰዋልፍ ወብዕድ ለሸርሕ በራምጃት እቡ ናይር ዐላ። ፈንቅል ወተር ሕርየት እት ሐንቴ ለትብል ስቅራት ትትዘከር ለህሌት 34ይት ሰነት ዐመልየት ፈንቅል፣ ፈጅር ሰንበት ዐባይመ እብ ዳሳት መጅተማዕ፣ ወራታት ርያደት፣ ዕፈ ዓዳት ወብዕድ እግል ትተላሌ ቱ። ርኢስ ኢሳያስ አፈወርቂ ዲብ ዝክረት 34ይት ሰነት ዐመልየት ፈንቅል ዮም 10 ፈብራይር ገጽ ፈጅር ዲብ ትምሳል ሹሀዳእ ጥዋለት ዕንቦባ ከረ። ዲብለ በርናምጅ ውዘራእ ለልትረከቦ ቶም ውቁላም ሰብ መዝ ሕኩመት ወጀብሀት፣ ቅያደት ዴሽ፣ ክምሰልሁመ ዐዙመት ለገብአት እግሎም ጋሻ ሓድራም ዐለው። ዝክረት 34ይት ሰነት ዐመልየት ፈንቅል ዮም ምን ሰዓት 4 አልዐስር ዲብ ቴሌቪዝዮን ወክርን ገቢል ኤረትርያ ሙባሸር ጥልቅት ተ። 34ይት ሰነት ዝክረት ዐመልየት ፈንቅል፣ ፈንቅል ወተር ሕርየት እት ሐንቴ ለትብል ስቅራት ምን ዮም 9 አስክ 11 ፈብራይር ቱ ትዘከር ለህሌት። ዲብ ዝክረት 34ይት ሰነት ዐመልየት ፈንቅል ለቀርበ ዕፌ ቂሾት አጀኒት ወካርኒቫል ደረሳ ቤጽሐት ተዐጀበው ዲቡ። እለ ከስስ ተቅሪር ብነ ወተፋሲሉ ምን ሓሊ ሐሰን። ምን ለትፈናተ ድዋራት ዐድና ወምን ካርጅ ለመጽአው ቤጽሐት እግል ኤሪና እተ ሀበወ ሐብሬ፣ እብ ፈርዕ ውዛረት ተዕሊም ለትነዘመ ወራታት ምህዞ፣ ቂሾት አጀኒት ወካርኒቫል ደረሳ ለከምክም በርናምጅ፣ እግል ዝክረት ናይ ዮም ዓመት ዝያድ ነያረት ክም ሀበያ ሐቆለ ሐበረው፣ ደረሳ ምስል ዓዳት ወሰዋልፍ ሙጅተመዖም እግል ልትአመሮ ሴድያይ ክምቱ ሐበረው። ህቶም እንዴ አትለው፣ ለዲብ አጀኒት ወደረሳ ለረከዘ ዕፌ፣ ዲብ ደረሳ ልግባእ ወዋልዴን ሽዑር ፍንቱይ ክም ከልቀ ሐቆለ ሸርሐው፣ እተ መጽእ አውቃት ፋይሕ ለልአተላሌ እቡ በክት እግል ልትከለቅ አትፋቀደው። መመቅረሓይ ለዕፌ ሙደርስ መሐመድ ዐብደለ እብ ተረቱ፣ ለእብ መዳርስ ለትነዘመ ዕፌ እብ ዓመት ወወራታት ዓዳት አጀኒት ህዬ እብ ፍንቱይ ምን በጽሐት ለልአትናይት በሊስ ክም ረክበው ሐቆለ ሐበራ፣ ዐውል ቃሊ ለትደፈዐ ዲቡ ለልሐብን ነባሪ ወጠን እንዴ ተሐፈዘ ዲብ አጅያል እግል ልትሐላለፍ ሐቆ ገብአ፣ ክል ምዋጥን እብ ዓመት ወዋልዴን ወለከስሶም ጀሃት ህዬ እብ ፍንቱይ ምሻርከቶም እግል ለዚዶ ትፋና። እሊ ክእነ ዲብ እንቱ፣ እት ዮም 6 ፌብርዋሪ እብ እገር ምን አስመረ እንደ ትበገሰው፣ እብ ዐዲ ንፋስ ወድርፎ እንደ ትከረው አስክ ግንዳዕ ለአተው ምን ስዊድን ለመጽአው ኤረትርይን፣ እት ዮም 7 ፌብርዋሪ ዲብ መቅበረት መሔርበት መዲነት ግንዳዕ ዝክረት ሹሀዳእ እንደ ወደው፣ ዲብ ሳድስ ምዕሎም ባጽዕ አተው። ዐመልየት ፈንቅል ባብ ብሽራት ሕርየት ታመት ክምታ ለሐበረው ለመዋጥኒን፣ ሀደፍ ሄራሮም፣ ጀላብ ሕርየት ለአስተሽሀደው ፍራስ እግል ፍቅደት ክምቱ ወደሐው። እሊ ለሸብህ በርናምጅ እግል ልትከደም ዲቡ አትፋቀደው። ምግባይት ልጅነት ማሕበር ወጠን ምስኩናም ምሕርበት ናይ ሖል ወራታታ ጌመመት። መስኡል ቅስም ተንዚም ወሐብሬ ለማሕበር አሰይድ መሐመድ ኑር እድሪስ እተ አስመዐ ከሊመት፣ ለማሕበር ምስኩናም ሐርብ ዋጅበት መርዓየት እግል ልርከቦ ዲብ ሽቅል ትሩድ ክምሰል ሀላ እንደ ሐበረ፣ እሊ እብ ዕጹፍ እግል ልዕቤ ዶር መሽተርከት እግል ልትወቀል አትፋቀደ። ዲብለ መስኡሊን አፈራዐት ለማሕበር ዲብ ስስ ለእቅሊም ለሐድረው እቱ እጅትማዕ፣ መቅደረት እቅትሳድ ምስኩናም ሐርብ ኤረትርያ ዲብ አተረዶት ወዶር መሽተርከት ምስኩናም ሐርብ እብ ሐርስ፣ አፍራም፣ ትጃረት፣ ተዋብ ደወርህ ወጀለቦት ዓሳ እንደ ተሐደረው፣ መናበረቶም እግል ለአትሓይሶ ለትሰርገላ ወራታት ወዐቦት አንፋሩ እግል ወቀሎት ለትነዘማ ተእሂል ለከስስ ተቅሪር ቀርበ። ለማሕበር እት ሰነት 2023 6 ሚልዮን ናቅፋ እግል 405 አንፋሩ እብ ሰሉፍ ክም ሀባ እንደ ሐበረ፣ እሊ ምስል ናይ ሰነት 2022 ዲብ ልትርኤ ናይ ኦሮት ሚልዮን ናቅፋ ዐቦት ክምሰል አርአ ተሐበረ። ምግባይት ልጅነት ማሕበር ወጠን ምስኩናም ሐርብ ዲብ ደንጎባ አበርካት መሽተርከት እግል ልዕቤ፣ ሐዳይስ አንፋር እግል ነዘሞት አትፋዝዖት ውድየት፣ ተምዊል ለረክቦ እግሉ መሻርዕ አፍዐሎት፣ ማሕበር እብ እቅትሳድ ነፍሱ እግል ልቅደር ለሰደ ወራታት ውድየት፣ ህዩብ ለሀላ ሰሉፍ እግል ለአቅብል ጅሁዳት አትጋየሶት፣ በራምጃት መአሰሳት ጂምናዝዮም ታብዖት ወዲብ ባሩንቱ ሐዳስ መአሰሰት ጂምናዝዮም ክስተት፣ መአሰሰት ናዙር ወፈርያት ጠባሺር አተረዶት ወብዕድ ለልብል በራምጃት ናይ ሰነት 2024 ዲቡ ሀድጋም። መሕበር ተዋብ ንህብ ሙዴርየት ሰገነይቲ ደማነቱ ለተአከዳ መዓር ዲብ ሸዓብ እግል ለአቅርብ ወራታት ሰኒ ለወደ ክምሰል ሀላ፣ እት ሄለል ፌብራይር እታ ወደዩ ጌማም ወራታት ሰነት 2023 ሐበረ። መስኡል ለመሕበር አሰይድ ክፍለ ተክለማርያም እተ ቀደመዩ ተቅሪር፣ ለመሕበር 574 ቀፎ ንህብ ለመልኮ 34 አንፋር ክምሰል ቡ ሐቆለ ሐበረ። እት ሰነት 2023 ሄኒ 8680 ኪሎ መዓር ክምሰል ጃቀፈው አትአመረ። ቀፎ ሰሙይ ዲብ መንፈዓት እግል አውዓሎት እበ ገብአ ጅህድ ሕበር ሄኒ፣ 79 ቀፎ ሰሙይ ክምሰል ሸቃ ወአስክለ 29 ዕሽል ንህብ ክም አተው ዲቡ ለሐበረ ስክርቴር ለመሕበር አሰይድ ሰለሞን ክፍለማርያም፣ ጀዋእዝ ተዋብ ቀፎ ሰሙይ ብዙሕ ግሩሽ ለኢጠልብ ሰበት ቱ፣ መተውበት ዝያድ ሕስር እንደ ሀበው እግል ልሽቀው እቡ ተሐሰበ። ለአግደ ሀደፍ ለመሕበር ነዲፍ ወደማነት ለቡ መዓር ንህብ እንደ ቀርበ፣ ደማነት ነብራ እግል አከዶት እበ ዎሮት እንክር፣ እብ ጀህት ብዕደት ሄኒ፣ መናበረት መተውበት እግል አትሓያዝ ሰበት ቱ፣ ቀረቦት ጥውር ቀፎ እግል ልትሐሰብ ዲቡ ትፋነ። ሐቆላ ሙሲቀት ሐጫር ሄኒ፣ አኽባር ካርጅ። ዴሽ እስራኤል ዮም 10 ፈብራይር ዲብ መዲነት ረፋሕ ረሓብ ዐመልየት ዐስከርየት ክምሰል አትበገሰ ሐበረ። ስካን ለመዲነት እግል ልፍገሮ ለአትፋቀዳ ርኢስ ውዘራእ እስራኤል ቤንያሚን ኔታንያሁ፣ ዴሹ እግለ ሐቴ አስክለ ሐርብ ለኢገብአ ዲበ መዲነት እት ሐን መራቀበቱ እግል ለአተ ቀራር ሓለፋ። እባ ምስዳር ዐስከርየት አስክለ ዐስሮታት አብርያእ ውላድ ፍልስጢን ክምሰል ትቀተለው ወዲብ ብንየት ተሕትየት ደማር ክብድት ክምሰል ጀሬት ናይ ቅሩብ መተቅብለት ሐበረው። ልክነ ዲብ እንቱ፣ እስራኤል ምን ሰልፍ ሳምን ናይ ወርሕ ኦክቶበር ናይ ለሐልፈት ሰነት ዲብ ቅጣዕ ቀዛ ህጁም ምን ተአነብት ወሐር ለትቀተለው ውላድ ፍልስጢን ዕልቦም ዲብ 28,000 ክምሰል ትወቀለ ተቃሪር ሐበረው። እብ ጀራይም ሐርብ ትትሸከል ህሌት እስራኤል፣ ሐረከት ሐማስ እንዴ ኢትበደል ዐመልየት ዐስከርየት ክምሰል ኢተአበጥሩ ተሐብር ሰበት ህሌት፣ ለከሳር ናይ አዳም ዲብ መደት ሐጫር እብ ዕጹፍ እግል ልዚድ ክምሰል ቀድር ልትጌመም። መነዘመት ምጅልስ ቅራን እግለ ዐመልየት ዐስከርየት ምን ቃወሞት እንዴ ሐልፈት ዲብ እስራኤል በህለት ዲብ ረአስ እስራኤል ለነስአታ ምስዳር ክምሰል ይህሌቱ ልትሸረሕ ለሀላ። ወዚር ድፋዕ ሩስያ ሰርጌ ሸይጉ፣ ዕልብ ፍርያት ዐስከርያይ ጥያራት ዐይን ደውለቱ እግል ልብዛሕ፣ እት ዮም 10 ፈብራይር ቀራር ሓለፋ። ለጥያራት ድድ ሩስያ ገብእ ለሀለ ዐስከርያይ መቃወማት እግል ጋብሆት ዶረን ውቅል ክምሰልቱ ለሐበረ ወዚር ሸይጉ፣ ፈርያተን እብ ጅንስ ወብዝሐ እግል ልትወቀል ለወቅት አዘ ክምሰልቱ አፍሀማ። ውዛረት ድፋዕ ሩስያ፣ ደውለታ ፈርሀት ሕልፍ ኔቶ እግል ጋብሆት፣ ፈርያት ጽዋረ እብ ጅንስ ወብዝሐ እግል ትወቅሉ ክምሰልቱ፣ እተ ሐልፈ አምዔላት ቅሩብ ክምሰል ሐበረት ልትዘከር። ኔቶ እግል ዩክሬን ትወድዮ ለህሌት ገዛፍ ፊራሮ ዐስከርየት፣ ሩስያ ዐስከርያይ መቅደረታ እግል ተአተርድ ክምሰል ቀሰበያ ሰብ መቅደረት ለሐብሮ። ሩስያ ቀደም እላ አጽዋር ነወውየት ወምን ለዐል ክርን ለልትፌተት ሚሳይላት ለከምከም አጽዋር ዲብ ቅዋት ዐስከርየታ ክምሰል ሓበረት፣ ብዝሒ ጄሻማ ዲብ ዝያድ 1.3 ሚልዮን ክምሰል ወቀለቱ ተቃሪር ለአፍህም። ሐርብ ዩክሬን እብ ደረጀት ዐለም ዕልብ ዝበ ወጠወሮት ጽዋር ክምሰል ወሰካ፣ እብ ሰበብ እሊ ሄኒ ኢመስኩበት አምን ወዐስከርየት ናይ እድንያ ክምሰል ወሰካ ተቃሪር እብ ተውሳክ ለሐብር። ሀጎጋይ እቅትሳድ ጀርመን እተ ሐልፋ ወርሕ ጃንዌሪ ዲብ ዝያድ 3 ምእታይት ክምሰል ትወቀላ ተቃሪር ሐበረው። ጁምለት እተይ ከርስ ፍርያት ጀርመን እተ ደንጎባ ናይ ሰነት 2023 እብ 0.3 ምእታይት ክምሰል ነቅሳ ለሐበረው ተቃሪር፣ እቅትሳዳ እት ሰነት 2024 ዝያድ እግል ለሀጎገ ክምሰል ቀድርማ ጌማሞም ሃይባም ሀለው። እብ ሰበብ ለዛሂረት እብ ጌማም ሐድ 15 ምእታይት ምን ሸሪካት ጀርመን ዲብ መሻክል ኩርያት ክምሰል ህለለያቱ ለልትአመር። እቅትሳድ ጀርመን ሌጣ እንዴ ገብእ፣ ግሩሽ ኤውሮ ለልትነፈዓ ብዕዳት ድወል ኤውሮጳመ እብ ክቡድ ድሙራት ክምሰል ህለያ ሰብ መቅደረት ለሐብሮ። ክልኤ ሰነት ዋዲ ለሀለ ሐርብ ዩክሬን ክምሰልሁመ መትሐምራግ ሓለት ጀው ምን ለአግደ አስባብ ናይላ መሕገዝ እቅትሳድ ክምሰልቶም ልትሐበር። አርእስ አክባር እብ ድግማን። ዐመልየት ፈንቅል ዮም ሐቆ አዝህር እብ ነያረት ዘከረት። ርኢስ ኢሳያስ ዲብ ትምሳል ሸሆዳእ ጠዋለት ዕንቦባ ከረ። መሕበር ወጠን ምስኩናም ምሕርበት ወራታቱ ጌመመ። እስራኤል ዲብ ረፋሕ ህጁም ክምሰል አትበገሰት አትአመረት። ሩስያ ፍርያት ጥያራት ዓይን ደውለታ እግል ልብዛሕ ቀረረት። ሀጎጋይ እቅትሳድ ጀርመን እተ ሐልፋ ወርሕ ዝያድ 3 ምን ምእት እቡ ክምሰል ትወቀላ ተአመረ። ሐይሳም መተቅብለትና አክባር እብ ዓመት እትለ አትሙማም ህሌና ወምስለ ታርፍ ለሀላ በራምጃትና ነሐድገኩም ወሽኩረን።